ສະບາຍດີເດີພີ່ນ້ອງ ສະບາຍດີອີກລອບ. ຕອນນີ້ກຳລັງຊິໄປສົ່ງນ້ອງພອນໄປໂຮງຮຽນພີ່ນ້ອງເອີຍ ຊິໄປເຂົ້າອີກຕອນແລງຍາມ ຂີ່ລົດ ຂີ່ລົດໄປສົ່ງ ຍ່າງໄປ. ອຸ່ນຢູ່ໃສ່ເສື້ອ ແນ່ ເສື້ອຄືແມ່ ເສື້ອແບບດຽວຄືແມ່ ແຕ່ວ່າຕ່າງສີ. ຖ້າແດ່ຕິ ແລ້ວຢ່າເຮັດມັນຊິເພນ. ເອົາໄວ້ໃສ່ຖົງນະຫຳ. ຜູ້ ໄປມາແລ້ວກໍແລ່ນໂລດບາດນີ້. ຮອດໂຮງຮຽນແລ້ວພີ່ນ້ອງ. ແມ່ຄູຍັງບໍ່ມາ ແຕ່ວ່າຟ້າວຢາກມາ 2 ໂມງພຸ້ນເຂົ້າໂຮງຮຽນ ບ່າຍ 2 ແມ່ຄູກໍຍັງບໍ່ມາດອກ. ໄມ່ໃຊ່ຄົນງາມນະ ອັນນະຄົນງາມນະ ຄົນງາມບໍ່ນັ້ນນະ? ຄົນງາມ ຄົນງາມ. ມີຈັກຄົນຄົນງາມໃນໂຮງຮຽນນີ້? ຄົນງາມ ຫ້ອງໃດນີ້ນະ? ປໍໃດນີ້? ຕະກີ້ບໍ່ຫຳຢູ່ຫ້ອງນີ້ເນາະ ປໍ 3 ບໍ່ຫຳຢູ່ຫ້ອງນີ້ເດ້ເນາະ ບໍ່ ໂຕບໍ່ຫຳເຂົ້ານະ. ຖົງເພິ່ນໄວ້ໃນໃສນີ້? ເອົ້າ ຫ້ອງນີ້ຕິ ມັນເຂົ້າຫວ່າງໃດນີ້ນະ? ຖົງເພິ່ນໄວ້ໃນໃສຫວ່າງໃດນີ້? ອ້າວ ຖົງກໍ ຖົງອີ່ຫຍັງຄືມາໄວ້ແນວນີ້ ອັນນີ້ນະ? ໂອ້ຍ ຄືບໍ່ໄວ້ແນວນີ້? ປົງໄວ້ຢູ່ພີ້ກໍດີ ແຕ່ວ່າ ໂອ້ ໄວ້ລຸ່ມພຸ້ນນະ ວ້າ ພ້າວແຮງຕົກປຸ ຊິແມ່ນຫຍັງອັນນີ້ ມີແຕ່ຢາງລຶບມິກ. ເດ້ນະ ແມ່ຄູລາວມາແຫຼະ. ແມ່ຄູຫາກໍມາ. ຄົນງາມ ໃສ່ເສື້ອສີຂຽວ ຄົນງາມ ໃສ່ເສື້ອສີຂຽວ ເຕັ້ນເດີ. ໂອ້ຍ ເອົາ ຄົນເຮົາລະໄປໃສ່ ໄດ້ແມ່ຄູລະຫາກໍມາ ເອົາມາໃຫ້ຊູນະ. ບ້ານຫຍັງ ສະໜາມຊູ ບ້ານເຕະ ບ້ານເຕະ ແມ່ພອນ ແມ່ພອນ ພອນເຕະໄຂ່ ເຕະບ້ານກໍເຮົາບໍ່ເປັນຊ້ຳນະ ເຕະເປັນເດີ. ເອີຍ ຍາມນອນກາງຄືນລະປີ້ນຕໍ່ຢູ່ເບິດຄືນນະ ນອນຂວາງນະ. ຊູຊິເຕັ້ນຢາງ ກູຕະກີ້ກໍເຕັ້ນຄືຊູຫັ້ນແຫຼະ. ມາສົ່ງເພິ່ນ ຂີ່ລົດນີ້ມາສົ່ງເພິ່ນ ມາສົ່ງຄູ່ມື້ພີ່ນ້ອງເອີຍ ມື້ເຊົ້າມື້ແລງ. ນັກຮຽນກໍບໍ່ຫຼາຍດອກ ມີແຕ່ນັກຮຽນປະຖົມພີ່ນ້ອງເອີຍ. ກ່ອນນະເງິນ ເພາະວ່າໂຮງຮຽນຫຼາຍບ່ອນ ມີຢູ່ຄູ່ບ້ານ ກໍເລີຍເຂົ້າບ້ານໃຜບ້ານມັນ ຄົນກໍເລີຍບໍ່ຫຼາຍພີ່ນ້ອງ ເດັກນ້ອຍກໍເລີຍໜ້ອຍ. ມັນແດດແລ້ວກໍຢ່າເຕະແຫຼະ ບ້ານກໍໄດ້. ຮຽນກໍນ້ອຍໆ ນາຍຄູກໍຍັງບໍ່ມາເບິດດອກ. ອ້າຍຄູສີ່ຫ້າຄົນໜຶ່ງ ມັນໂຮງຮຽນບໍ່ໃຫຍ່ຫັ້ນເດ້ພີ່ນ້ອງ. ຜູ້ບ່າວເຂົາອີກ ປາດໂທ້ ທາງໜ້າ ຫຼິ້ນໝາກເຕັ້ນຢາງ. ອັນນັ້ນເປັນຫຼານນ້ອງມາຍ ໄດ້ເສື້ອມາໃຫ້ເພິ່ນໃສ່ວານ ໂອ້ຍ ໃສ່ມ່ວນຫຼາຍວ່າຊັ້ນ. ຫາກໍມາແຕ່ສົ່ງນ້ອງພອນພີ່ນ້ອງ ມາເກັບອັນນີ້ ເກັບຖົ່ວພູກິນກັບອັນຕຳເຂົ້າປຸ້ນກ່ອນ ວ່າຊິຕຳ ຍັງບໍ່ໄດ້ຕຳພີ່ນ້ອງ. ໂອ້ຍ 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 ນີ້ ດອກແຄ ອຸ້ຍ ຍັງມາຖັງກັນ. ໂອ້ຍ ຊິແມ່ນອຶດແນວຖັງ ແນວອື່ນຖັງຍັງໄຄຢູ່ເດ້ເນາະພີ່ນ້ອງ ແນວມີແຮງເດ້ຖັງ. ຄືຊິຄັກຢູ່ດອກ ທີ່ໄມ້ຖັງເຈັບຕົວເນາະ. ເວົ້າໄປຕະຫຼົກເດີພີ່ນ້ອງເອີຍ ຢ່າຖືສາເດີ ເວົ້າໄປຊື່ໆໄດ໋. ນີ້ດອກແຄ ສວຍງາມມາກ ດອກແຄຂາວພີ່ນ້ອງ. ຊິໄດ້ຕັດແລ້ວແຫຼະນີ້ ເພາະວ່າຄິດວ່າຊິກໍ່ອັນນະ ຄິດວ່າຊິກໍ່ໜັງເຢັນອອກມາພີ່ນ້ອງເອີຍ ຊິໄດ້ຕັດແລ້ວແຫຼະ. ຫາງົບຢູ່ ຫາງົບກໍ່ຢູ່ພີ່ນ້ອງເອີຍ. ກໍ່ໄວ້ ແຕ່ວ່າຊິບໍ່ແອ້ມບໍ່ມຸງບໍ່ຫຍັງດອກພີ່ນ້ອງ ເພາະວ່າທາງນີ້ມັນຮົ່ມຢູ່ຫັ້ນນະ ຝ່າຍທາງນີ້ຫັ້ນມັນຊິຮົ່ມ. ໂອ້ຍ ສົ່ງຄັກ ສົ່ງເບົາເຕຍ ເພາະວ່າທາງນີ້ມັນຊິຮົ່ມອອກມາຫັ້ນເດ້ພີ່ນ້ອງ. ເຮົາກໍຊິກໍ່ຂຶ້ນພຽງຫົວເຂົ່າເຮົານີ້ແຫຼະ ກໍ່ຂຶ້ນເຮັດຄືແຄນັ່ງຫັ້ນນະພີ່ນ້ອງ. ເຮົາກໍຊິອັນ ໂອ້ຍ ເຮົາກໍຊິບໍ່ມຸງບໍ່ຫຍັງດອກ ເອົາໄວ້ນັ່ງເຢັນ. ຖົ່ວພູສົດໆຈາກສວນ. ໂອ້ຍ ມາກໍ່ກັນຫຼາຍ. ໂອເຄ ບໍ່ມີຜູ້ກິນພີ່ນ້ອງເອີຍ ກິນເທື່ອລະສອງສາມດອກ ກິນເທື່ອລະໜ້ອຍ. ຢູ່ໃນສວນຜູ້ມັນຫຼາຍ ອັນໝາກຖົ່ວພູພີ່ນ້ອງເອີຍ. ອັນນີ້ຕົ້ນໃນຂ້າງ ອັນຂ້າງບ້ານມັນບໍ່ຫຼາຍ. ກໍຊິໄດ້ໄປເຂົ້າສວນອີກແລ້ວບາດນີ້ ຫາເຂົ້າສວນກ່ອນພີ່ນ້ອງເອີຍ. ຮອດຍາມກິນແລ້ວກໍຈັ່ງເລາະເອົາໄດ້ບາດນີ້ນະ. ຂ້າງໝາກຖົ່ວພູເດ້ນີ້ ຕົວປູກໃໝ່ ຫາກະສັກຂ້າງ ແຕ່ວ່າບໍ່ທັນໄດ້ຂຶ້ນຮອດຂ້າງພີ່ນ້ອງເອີຍ. ລົມແຮງ ເສື້ອຜ້າຂ້ອຍຕົກເບິດເລີຍ.